အာရက္ခ ပြည်သူပြည်သား ပေါလု အားလုံး သာလီစွပါ။ ကျွန်တော် Arakan Princess Media ကနေ ကြိုဆိုပါရေ။ အေနေ့ ရခိုင်သက္ကရာဇ် 1387 ခုနှစ်၊ ဝါဆိုလဆန်း 4 ရက်၊ ခရစ်နှစ် 2025 ခုနှစ်၊ ဇွန်လ 28 ရက်၊ စနေနေ့ မိုးထာဖဲ တိုင်းထွာရေ သတင်းတိကို စတင်ထုတ်လွှင့် တင်ဆက်ပီးလွာ ဖြစ်ပါရေ။ အေနေ့ မိုးထာဖဲ သတင်းစဉ်ကိုတော့ခါ ကျွန်တော် ထွန်းစံအောင်နဲ့အတူ အကျွန်တော် စံသိန်းနုတို့က ပြောပြပီးလွာ ဖြစ်စော် ဖြစ်ပါရေ။ ဟုတ်ပါရေ မစံသိန်းနု၊ ဒေနေ့ မိုးထာဖဲမှာ နားထောင်ကြရဖို့ ပြည်တွင်းသတင်းတိကတော့ခါ အာရက္ခဒေသ ရေအန္တရာယ် ကင်းရှင်းရေး အာရက္ခ ပြည်သူ့တော်လှန်ရေးအစိုးရ တစိုက်မတ်မတ် ဆောင်ရွက်လျက် ဟိနေပါရေ။ စစ်ကောင်စီ မြို့ကို ပိတ်ထားလို့ ကျောက်ဖြူမြို့မှာ ဆန်ဈေး အဆမတန် မြင့်တက်လျက် ဟိနေရေ သတင်းတိပါ။ မစံသိန်းနုဘက်ကို ရောက်ဟိနေရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီးပါလား။ ဟုတ်ပါရေ ကိုထွန်းစံ၊ အကျွန်မတို့ ရောက်ဟိနေရေ ပြည်ပသတင်းတိကတော့ခါ မြန်မာပြည်မှာ ရက်ပေါင်း 26 ရက်အတွင်း စစ်ကောင်စီတပ်၏ လေကြောင်းတိုက်ခိုက်မှုကြောင့် အရပ်သားပြည်သူ 30 ကျော် သေဆုံးလာပါရေ။ နောက်ပြီးကေ မူးမြို့နယ်မှာ စစ်ကောင်စီတပ် လက်နက်ကြီးပစ်ခတ်လို့ အရပ်သား နှစ်ယောက် သေဆုံးလာရေ သတင်းနဲ့ အိန္ဒိယနိုင်ငံမှာ ရေကြီးမှုဖြစ်လို့ လူငါးယောက် သေဆုံးပြီးကေ အများအပြား ပျောက်နေဆိုရေ သတင်းတိ ဖြစ်ခဲ့ပါရေ။ အခုပါတော့ ရောက်ဟိနေ သတင်းတိကိုလည်း အရင်ဦးဆုံး တစ်ခေါက် ပြောပြပီးပါလား။ ဟုတ်ပါရေ မစံသိန်းနု၊ အရင်ဦးဆုံး တစ်ပုဒ်အနေနဲ့ အာရက္ခဒေသ ရေအန္တရာယ် ကင်းရှင်းရေး အာရက္ခ ပြည်သူ့တော်လှန်ရေးအစိုးရ တစိုက်မတ်မတ် ဆောင်ရွက်လျက် ဟိနေရေ သတင်းပါ။ အာရက္ခဒေသတွင်း ပြည်သူလူထုတို့ ရေအန္တရာယ် ကင်းရှင်းရေးအတွက် အာရက္ခ ပြည်သူ့တော်လှန်ရေးအစိုးရက အချိန်နှင့်တပြေးညီ တစိုက်မတ်မတ် ဆောင်ရွက်လျက် ဟိနေကြောင်း ဒေသနေပြည်သူတို့က ပြောဆိုခဲ့ပါရေ။ အာရက္ခတိုင်းပြည်မှာ အာရက္ခတပ်တော်စွာ မြို့ရွာတိကို သိမ်းပိုက်ပြီးချိန်ကစလို့ အာရက္ခပြည်သူလူထုတို့ ရေအန္တရာယ် မဖြစ်စေရေးအတွက် အာရက္ခစစ်သည်တော်တို့နဲ့ ဒီလဲတပ်ဖွဲ့ဝင်တို့က အထူးကြပ်မတ် ဆောင်ရွက်ပီးနေရေလို့ မြောက်ဦးဒေသခံတစ်ယောက်က ကျွန်တော်တို့ Arakan Princess Media သို့ ပြောဆိုထားစွပါ။ ရုံးပိတ်ဆောင်ရွက်ခဲ့ရေခါ ဆိုင်ကယ်စီးကေ ဆိုင်ကယ်ဝထုတ် ဆော့ကတ်ဖို့ မိတ်သစ်ကရို တပ်ကတ်ဖို့နဲ့ ဆိုင်ကယ်တစ်စီးမှာ လူနှစ်ယောက်ထက် ပိုမစီးကတ်ဖို့ စသည့် အချက်တိ ပါရေလို့ သိရပါရေ။ ယပီးကေ အများပြည်သူ လမ်းသွားလမ်းလာတိ သတိပြုလိုက်နာရဖို့ လမ်းစည်းကမ်းတိကို လိုက်လံရှင်းပြလျက် ဟိနေပျဉ်း သက်ကြီးရွယ်အိုတိ၊ အရှေ့သူငယ်တိ၊ မသန်စွမ်းသူတို့တိ၊ အစဟိန်းသူတို့ လမ်းဖြတ်ကူးရေခါ အခက်အခဲတိကို မေတ္တာစေတနာပရိနဲ့ ကူညီဆောင်ရွက်ပီးနေရေလို့လည်း သိရပါရေ။ ယွန်းအတူ ယာဉ်စီးကေ လိုက်နာရဖို့ စည်းကမ်းချက်တိပါရေ ဆိုင်းဘုတ်တိကို လမ်းဆုံလမ်းခွတိ၊ အဝေးပြေးကားလမ်းတိမှာ စိုက်ထူမနာ သတိပေးနှိုးဆော်နေရေလို့လည်း သိရပါရေ။ အာရက္ခတပ်တော်စွာ အာရက္ခတစ်ခွင် အကြမ်းဖက်ဖက်ဆစ် စစ်ကောင်စီ လုံးဝကင်းစင်ရေးအတွက် အပြင်းအထန် တိုက်ပွဲဝင်နေရေ တစ်ပြိုင်နက်တည်းမှာပါ ULA ဦးဆောင်ရေ အာရက္ခ ပြည်သူ့တော်လှန်ရေးအစိုးရကလည်း ကရိုအပရိသတ် သိမ်းပိုက်ထိန်းချုပ်ထားရေ မြို့ရွာနယ်မြေဒေသတိမှာ ပြန်လည်တည်ဆောက်ရေး လုပ်ငန်းတိကို အာရက္ခပြည်သူလူထု တစ်ရပ်လုံးနဲ့အတူ ခိုင်မြဲစွာ လက်တွဲပြီးကေ အင်တိုက်အားတိုက် ဆက်တိုက် လုပ်ဆောင်လျက် ဟိနေစွာ ဖြစ်ပါရေ။ အကြမ်းဖက်စစ်ကောင်စီ မြို့ကို ပိတ်ဆို့ထားလို့ ကျောက်ဖြူမြို့မှာ ဆန်ဈေး အဆမတန် မြင့်တက်လျက် ဟိနေရေ သတင်းပါ။ အကြမ်းဖက်ဖက်ဆစ် စစ်ကောင်စီက မြို့ကို ပိတ်ဆို့ထားမနာ ဆန်တင်သင်္ဘောကိုပါ တင်းတင်းကြပ်ကြပ် ပိတ်ပင်ထားရေ ကျောက်ဖြူမြို့တွင်းမှာ လက်ဟိန်းဆန်ဈေး အဆမတန် မြင့်တက်လျက် ဟိနေရေအတွက် မြို့ခံတိမှာ စားရေးသောက်ရေး ဆိုးဆိုးဝါးဝါး အခက်ကြုံနေကြရရေလို့ သိရပါရေ။ ကျောက်ဖြူမှာ ယခု 2025 ခုနှစ် အစပိုင်းလတိက နို့ဆီဘူး 32 ဘူးပါ ဆန်ကြမ်းတစ်ထုပ်ကို 2 သောင်းနီးပါးသာ ဟိန်းခါကလည်း လက်ဟိန်းမှာ ငွေကျပ် 6 သောင်းနီးပါးတိ ဈေးနှုန်း မြင့်တက်နေပျဉ်း ပေါ်ဆန်းမွှေးဆန်တစ်ထုပ်ကိုလည်း ငွေကျပ် 8 သောင်းတိ ဈေးနှုန်း မြင့်တက်လျက် ဟိနေစွပါ။ ဒေမှာက ဆန်ဈေးကျလာရေဆိုစွာ မဟိန်းပါ၊ တက်တာ တက်လာပါရေ။ စစ်ကောင်စီက မြို့ကို ပိတ်ထားလို့ မြို့ထဲကို ဆန်က မဝင်ပါ။ ဟိန်းရေ ဆန်တိကိုလည်း ဈေးတင်ရောင်းနေကတ်လို့ ယခုပိုင် ဆန်ဈေးက ခုန်ခုန်နေစွပါ။ အရင်ကဆိုကေ တတ်နိုင်သူတိ စကဲတစ်ဝေ ဝယ်စားနေကတ်ကလည်း ယခုကတော့ခါ သူကငါက ထမင်းနမ့်ဖို့တောင် အနိုင်နေပါ။ တချို့လူတိဆိုကေ အငတ်ငတ်ပြတ်ပြတ်နဲ့ မြင်လို့တောင် မကောင်းပါလို့ ကျောက်ဖြူမြို့ခံတစ်ယောက်က ပြောပါရေ။ ယွန်းအပြင် ကျောက်ဖြူမှာ တခြားကုန်ပစ္စည်းတိမှာလည်း အဆမတန် ဈေးနှုန်း မြင့်တက်နေရေလို့ ဆိုပါရေ။ နဂိုကပင် ဆန်စပါးထွက်မှု နည်းပါးရေ ကျောက်ဖြူမှာ တိုက်ပွဲတိကြောင့် အကြမ်းဖက်ဖက်ဆစ် စစ်ကောင်စီက မြို့အဝင်အထွက်ကို အလုံးစုံ ပိတ်ဆို့ထားမနာ ဆန်အပါအဝင် ကုန်ပစ္စည်းတင်သင်္ဘောကို တားမြစ်ပိတ်ပင်လိုက်ရေအတွက် ကျောက်ဖြူမြို့တွင်း ပိတ်မိနေရေ မြို့ခံတိမှာ ယခုပိုင် စားရေးသောက်ရေး အခက်အခဲနဲ့ ဆိုးဆိုးဝါးဝါး ရင်ဆိုင်နေကြရစွာလည်း ဖြစ်ပါရေ။ ဟုတ်ပါရေ ကိုထွန်းစံ၊ အကျွန်မတို့ ရောက်ဟိနေရေ သတင်းတိအထဲက အရင်ဦးဆုံး တစ်ပုဒ်ကို ပြောပြဖို့ဆိုကေ မြန်မာပြည်မှာ ရက်ပေါင်း 26 ရက်အတွင်း စစ်ကောင်စီ လေကြောင်းတိုက်ခိုက်မှုကြောင့် အရပ်သားပြည်သူ 30 ကျော် သေဆုံးလာရေ သတင်းပါ။ မြန်မာပြည်မှာ ရက်ပေါင်း 26 ရက်အတွင်း အကြမ်းဖက်ဖက်ဆစ် စစ်ကောင်စီ၏ လေကြောင်းကနေ ဗုံးကြဲတိုက်ခိုက်မှုကြောင့် အရပ်သားပြည်သူ 32 ယောက် သေဆုံးခဲ့ရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က ဇွန်လ 26 ရက်နေ့မှာ သတင်းထုတ်ပြန်လာပါရေ။ ထုတ်ပြန်ချက်အတွင်း မြန်မာပြည်မှာ ဇွန်လ 1 ရက်နေ့ကနေ 26 ရက်နေ့အထိ အကြမ်းဖက်ဖက်စစ် စစ်ကောင်စီ လေကြောင်းကနိန် ဗုံးကြဲတိုက်ခိုက်လို့ အရပ်သားပြည်သူ 32 ယောက် သေဆုံးခစွာ ဖြစ်တယ်လို့ ဖော်ပြထားပါတယ်။ အကြမ်းဖက်ဖက်စစ် စစ်ကောင်စီ လေကြောင်းကနိန် ဗုံးကြဲတိုက်ခိုက်မှုကြောင့် အမျိုးသမီး 18 ယောက်နှင့် အမျိုးသား 14 ယောက်တို့ ဖြစ်ခဲ့ပြီးကေ ယင်းအထဲမှာ အသက် 18 နှစ်အောက်အရွယ် 6 ယောက် ပါဝင်တယ်လို့လည်း သိရပါတယ်။ ယင်းအတူ ကုန်ခါရေ ဇွန်လ 23 ရက်နေ့ကလည်း မကွေးတိုင်း ပေါက်မြို့နယ်ဟိုင် ဘိုမေရွာနှင့် သက်ကယ်ကျင်းရွာကို အကြမ်းဖက်ဖက်စစ် စစ်ကောင်စီက လေကြောင်းကနိန် ဗုံးကြဲတိုက်ခိုက်ခစွာမှာ အရပ်သားပြည်သူ 5 ယောက် သေဆုံးခပြီးကေ 7 ယောက် ထိခိုက်ဒဏ်ရာရမှုတေ ဖြစ်ပေါ်ခပါသေးရေ။ ဆက်လက်ပြီးကေ မူးမြို့နယ်မှာ စစ်ကောင်စီ လက်နက်ကြီး ပစ်ခတ်လို့ အရပ်သားပြည်သူ 2 ယောက် သေဆုံးလာပါတယ်။ ကရင်အမျိုးသားအစည်းအရုံး KNU ထိန်းချုပ်နယ်မြေ ဖျာပုံခရိုင် မူးမြို့နယ်မှာ ဇွန်လ 26 ရက်နေ့က စစ်ကောင်စီ လက်နက်ကြီးနှင့် ပစ်ခတ်လို့ အရပ်သားပြည်သူ 2 ယောက် ပွဲချင်းပြီး သေဆုံးလာကြောင်း KNU ဗဟိုက သတင်းထုတ်ပြန်လာပါတယ်။ ယင်းသေဆုံးလာရေ လူတိမှာ အသက် 30 နှစ်အရွယ်ဟိုင် မန်းဟန်နီစိုးနှင့် အသက် 20 အရွယ် မောင်ဘုန်းရှိုင်းနိုင်တို့ ဖြစ်ခဲ့ပါတယ်။ အကြမ်းဖက်ဖက်စစ် စစ်ကောင်စီတပ်၏ ကညွတ်ကွင်း အခြေစိုက် ခမရ 439 တပ်ရင်းကနိန် လမ်းရောက်ခံရွာထဲကို လက်နက်ကြီးနှင့် ပစ်ခတ်ခရေအခါ ယင်းရွာသို့ ရောက်ရှိနေရေ မန်းဟန်နီစိုးနှင့် မောင်ဘုန်းရှိုင်းနိုင်တို့မှာ ဗုံးစထိမှန်ကာ ကွင်းချင်းသေဆုံးလာစွာ ဖြစ်ပါတယ်။ ယင်းအပြင် ဖက်စစ် စစ်ကောင်စီစွာ ကုန်ခါရေ ဇွန်လ 24 ရက်နေ့နှင့် 25 ရက်နေ့တို့ကလည်း လေဒွန်မြို့နယ်အတွင်းကို 120 မမ လက်နက်ကြီး လေးလုံးအထိ ပစ်ခတ်ခသင့်ကြောင်း ထုတ်ပြန်ချက်မှာ ဖော်ပြပါရှိပါတယ်။ အရာတစ်ပုဒ်ကတော့ခါ အိန္ဒိယနိုင်ငံမှာ ရေကြီးမှုဖြစ်လို့ လူ 5 ယောက် သေဆုံးပြီးကေ အများအပြား ပျောက်ဆုံးနေပါတယ်။ အိန္ဒိယနိုင်ငံ ဟီမာချယ်ပရာဒေ့ရှ်ပြည်နယ်မှာ မိုးပြင်းထန်စွာ ရွာသွန်းမှုကြောင့် ရေကြီးရေလျှံမှုတေ ဖြစ်ပနာ လူ 5 ယောက် သေဆုံးခပြီးကေ အများအပြား ပျောက်နေရေလို့ တာဝန်ရှိရေလူတိက ဇွန်လ 26 ရက်နေ့မှာ ပြောပါတယ်။ ဟီမာချယ်ပရာဒေ့ရှ်ပြည်နယ်ဟိုင် နေရာကိုးခုမှာ ရေကြီးရေလျှံမှုတေ ဖြစ်ပေါ်ခစွာပါ။ ယင်းရေကြီးရေလျှံမှုအထဲမှာ လူ 5 ယောက် သေဆုံးခပြီးကေ အများအပြား ပျောက်ဆုံးနေပနာ လူနေအိမ်တချို့မှာလည်း ပျက်စီးလာရေလို့ သိရပါတယ်။ လက်ရှိမှာတော့ခါ ယင်းပျောက်ဆုံးနေရေ လူတိကို ရှာဖွေကယ်ဆယ်ရေးလုပ်ငန်းတေ လုပ်ဆောင်နေရေလို့လည်း သိရပါတယ်။ ယင်းအပြင် ကုန်ခါရေ မေလကလည်း အာသံပြည်နယ်မှာ မိုးအကြီးအကျယ် ရွာသွန်းပြီးကေ ရေကြီးရေလျှံမှုကြောင့် မြေပြိုမှုဖြစ်ပနာ လူ 22 ယောက်ထက်မနည်း သေဆုံးမှုတေ ဖြစ်ပေါ်ခပါသေးရေ။ ဟုတ်ပါတယ် မဆိုင်သင်တို့၊ အခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ လက်စတာနှင့် နယ်စတရိုက် လက်တွဲ ဖြုတ်လိုက်တဲ့ သတင်းပါ။ ပရီးမီးယားလိဂ်ကနေ တန်းဆင်းလာတဲ့ လက်စတာစီးတီးအသင်းစွာ အသင်း၏ နည်းပြဖြစ်သူ ရောဘင် နယ်စတရိုက်နှင့် နှစ်ဖက်သဘောတူ လက်တွဲ ဖြုတ်လိုက်ပြီလို့ ဇွန်လ 27 ရက်နေ့မှာ အသင်းဘက်က အတည်ပြုပါတယ်။ ပြီးခဲ့တဲ့ ဘောလုံးရာသီက လက်စတာအသင်းကို တာဝန်ယူခဲ့တဲ့ နည်းပြ နယ်စတရိုက်စွာ ရလဒ်ဆိုးတိနှင့် ကြုံတွေ့ခဲ့ရပနာ ချန်ပီယံရှစ်သို့ တန်းဆင်းခဲ့ရပြီးနောက် အခုဘက် အသင်းနှင့် နှစ်ဖက်သဘောတူ လက်တွဲ ဖြုတ်လိုက်စွာပါ။ ကစားသမားတိ နည်းပြတိ လက်တွဲလုပ်ဆောင်ပေးခဲ့တဲ့ လက်စတာဝန်ထမ်းအားလုံးနှင့် အသင်းကို အားပေးတဲ့ ပရိသတ်တိအားလုံးကို ကျေးဇူးတင်ပါတယ်လို့ နည်းပြ နယ်စတရိုက်က ပြောဆိုထားပါတယ်။ အသက် 48 နှစ်အရွယ် နယ်သာလန်နိုင်ငံသား ရောဘင် နယ်စတရိုက်စွာ လက်စတာစီးတီးအသင်းကို တာဝန်ယူခဲ့တဲ့ 7 လတာကာလအတွင်း 27 ပွဲ ကိုင်တွယ်ခဲ့စဉ်မှာ ငါးပွဲနိုင် သုံးပွဲသရေ 19 ပွဲထိ ရှုံးပွဲ ကြုံတွေ့ခဲ့ရစွာပါ။ ဆက်လက်ပြီးကေ ကလပ်ကမ္ဘာဖလားမှာ ဂျူဗင်တက်စ်အသင်းနှင့် ရီးရဲလ်တို့ တွေ့ရှိနေပါတယ်။ ကလပ်ကမ္ဘာဖလား ရှုံးထွက် 16 သင်းအဆင့်မှာ ရီးရဲလ်မက်ဒရစ်အသင်းစွာ ဂျူဗင်တက်စ်အသင်းနှင့် တွေ့ဆုံနေကြောင်း The New York Times သတင်းဌာနက ဖော်ပြထားပါတယ်။ ရီးရဲလ်မက်ဒရစ်အသင်းစွာ ဇွန်လ 27 ရက်နေ့ မွတ်ထားသက်က အုပ်စုနောက်ဆုံးပွဲစဉ်မှာ ဆာဘက်အသင်းကို 3 ဂိုးပြတ်နှင့် အနိုင်ရခဲ့ရေအတွက် အုပ်စု H ထိပ်ဆုံးနေရာနှင့် 16 သင်းအဆင့်ကို တက်လှမ်းလာစွာပါ။ ရှုံးထွက်အဆင့်မှာတော့ခါ စီးရေကလပ် ဂျူဗင်တက်စ်အသင်းနှင့် တွေ့ဆုံနေပနာ ယင်းပွဲကို လာဖို့ ဇူလိုင်လ 2 ရက်နေ့မှာ ယှဉ်ပြိုင်ကစားလောက်ဖို့လို့ ကလပ်ကမ္ဘာဖလား၏ ပွဲစဉ်စာတမ်းတေအရ သိရပါတယ်။ နည်းပြအလွန်ဆို တာဝန်ယူနေရေ စပိန်လာလီဂါကလပ် ရီးရဲလ်အသင်းစွာ ကလပ်ကမ္ဘာဖလား အုပ်စုသုံးပွဲမှာ နှစ်ပွဲနိုင် တစ်ပွဲသရေ ရမှတ် 7 မှတ်နှင့် 3 ဂိုး 7 ဂိုး သွင်းယူနိုင်ခဲ့ပါတယ်။ ဟုတ်ပါတယ်၊ နောက်ဆုံးတစ်ပုဒ်အနေနဲ့ အိုင်ယာလန်လူမျိုး အန်ဒရူးကို ဘရန်းဖို့အသင်း နည်းပြရာထူး ခန့်လိုက်တဲ့ သတင်းပါ။ ပရီးမီးယားလိဂ်ကလပ် ဘရန်းဖို့အသင်းစွာ အိုင်ယာလန် လက်ရွေးစင်ဟောင်း အန်ဒရူးကို 3 နှစ်စာချုပ်သက်တမ်းနှင့် နည်းပြရာထူး ခန့်လိုက်တယ်လို့ စကိုင်းစပို့က သောကြာနေ့မှာ ဖော်ပြခဲ့ပါတယ်။ ဘရန်းဖို့အသင်းစွာ စပါးအသင်းသို့ လက်လွှဲလိုက်ရတဲ့ နည်းပြ သိုမတ်ဖရန့်နေရာမှာ အန်ဒရူးနှင့် အစားထိုးလိုက်စွာလည်း ဖြစ်ပါတယ်။ အသက် 44 နှစ်အရွယ် အန်ဒရူးစွာ ပြီးခဲ့တဲ့ ဘောလုံးရာသီက နည်းပြဖရန့် လက်အောက်မှာ ဘရန်းဖို့အသင်းအတွက် လက်ထောက်နည်းပြအဖြစ် တာဝန်ယူခဲ့သင့်စွာ ဖြစ်ပါတယ်။ ဘရန်းဖို့အသင်းစွာ လာဖို့ ဘောလုံးရာသီ ပရီးမီးယားလိဂ် အဖွင့်ပွဲကို သြဂုတ်လ 17 ရက်နေ့ Nottingham Forest အသင်းနန့် စတင်ကစားရဖို့ ဖြစ်ပါသည်။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ခါ အကျွန်တော် မောင်နှမနှစ်ယောက်က ပြောပြပေးခစွာ ဖြစ်ပါရေ။ အကျွန်တော် Arakan Princess Media ကနေ ထုတ်လွှင့်နေရ သတင်းအစီအစဉ်တိကို Facebook page အပြင် website, YouTube, Telegram channel နန့် Google Podcast ရို့မှာလည်း ဝင်ရောက်ဖတ်ရှု နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဖီပီယာတိက ကောင်းဝေကိုက်ပြီးကေ စိတ်ချမ်းသာကြောင်း ကိုယ်ကျန်းမာကြောင်းတိနန့် ပြည့်စုံနေကြပါနော်။ သာယာလှပတဲ့ အာရက္ခအဖ နေကန်တစ်ခုကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သအပ်ပါတယ်။ စောင့်မျှော်အားပေး နားထောင်ပေးခဲ့ကြတဲ့အတွက်လည်း ကျေးဇူးအများကြီးတင်ပါတယ်။